ສະຫວັດດີຄັບ ພໍ່ແມ່ພີ່ນ້ອງປ້ອງປາຍທຸກຄົນ, ມື້ນີ້ບ່າວພາຊິພາມາກິນຜັດກະເພົາ ເມນູຜັດກະເພົາໄກ່ພີ່ນ້ອງ. ໃສ່ນ້ຳມັນຮຽບຮ້ອຍແລ້ວ ຫຼັງຈາກບໍ່ໄດ້ລົງຄລິບສອງມື້ພີ່ນ້ອງເອີຍ ບໍ່ໄດ້ລົງຄລິບເຮັດກັບເຂົ້າສອງມື້. ອັນນີ້ມາລົງຄລິບເຮັດກັບເຂົ້າ ລູກຊາຍຢາກຜັດກະເພົາໄກ່ ກໍເລີຍເຮັດໃຫ້ເພິ່ນຊະມື້ນີ້. ວັນຢຸດປີໃໝ່ພີ່ນ້ອງ ສະບາຍດີປີໃໝ່ທຸກຄົນເດີ ຂໍໃຫ້ທຸກຄົນທາງເຟສບຸກເຮົາສຸຂະພາບແຂງແຮງທຸກຄົນເດີຄັບເດີ. ມາ ໃສ່ໄປເລີຍ ໄດ້ໄກ່ຫຼາຍເດີມື້ນີ້. ນີ້ພີ່ນ້ອງ ຖິ້ມໄວ້ກ່ອນ ດຽວໃຫ້ໄກ່ສຸກ ເຮົາຈັ່ງມາປຸງເຄື່ອງ. ໄປ ມາ ເຮົາມາປຸງເຄື່ອງກັນເລີຍພີ່ນ້ອງ ແຊບໆ ມື້ນີ້. ໃສ່ນ້ຳຕານ ນີ້ ໃສ່ຝາຂຽວ ຝາຂຽວນະຄັບ ໃສ່ໃຫ້ມັນຫອມ ຫອມໆ ພີ່ນ້ອງ. ລົດດີ ຂາດບໍ່ໄດ້ຄືຜົງນົວພີ່ນ້ອງ ນີ້ ໃສ່ລົງໄປ ຈັກຊິແຊບຊິນົວພີ່ນ້ອງ ລອງເບິ່ງ. ຊີອິ້ວດຳ ນີ້ ໃສ່ໃຫ້ມັນດຳນິດໜຶ່ງ ຈຶກໆ ໂອເຄ ມາ ຄືຊິແຊບແຫຼະ. ຄົນໃຫ້ເຂົ້າກັນກ່ອນ ຄົນໆໆໆ ນີ້ພີ່ນ້ອງ ດຽວຈັ່ງໃສ່ໃບກະເພົາໃສ່ຖົ່ວ. ມື້ນີ້ມີຜັດກະເພົາໄກ່ໄຂ່ຈຽວ ນີ້ ລູກຊາຍຢາກ ດຽວຈັດຈານນີ້ກ່ອນ ລໍແປັບໜຶ່ງພີ່ນ້ອງ. ປຸງເຄື່ອງຮຽບຮ້ອຍ ດຽວຈັ່ງມາຊິມກັນ ດຽວຄ່ອຍມາໃສ່ຖົ່ວ ແລ້ວກໍໃບກະເພົາ ແລ້ວກໍຮຽບຮ້ອຍ. ໄປລໍໃສ່ກ່ອນ. ມາພີ່ນ້ອງ ບາດນີ້ມາປຸງ ມາໃສ່ໃບກະເພົາໃສ່ຖົ່ວເລີຍພີ່ນ້ອງ ຊິມກັນນະ ຍັງບໍ່ໄດ້ຊິມເດ້. ອະລ່ອຍຫຼືເປົ່າ? ສຸດຍອດ ສຸດຍອດຢູ່ນຳຂ້ອຍ. ຊິຊ້ຳດຳ ຄັນບໍ່ຊ້ຳຂ້ອຍ. ນີ້ ໃສ່ພ້ອມກັນໄປເລີຍ ໃບກະເພົາກັບຖົ່ວ ເພາະວ່າຖົ່ວຊິບໍ່ໃຫ້ມັນສຸກພີ່ນ້ອງ ໃຫ້ມັນພໍດີພໍງາມຖົ່ວ.